سلام እግዚአብሔር አምላኽ ምስ ኩላትኩም ይኹን ከመይ ትኾኑ ሓደራ ዘመልእኽቲ ከይሰማዓኹም ከይተሓልፍዋ ብትሕትና ዝሓተኩም ነዛ ድምፂ እዚኣ ትሰምዕዋ ዘለኹም ኩላትኩም ላይክ ክትገብርዋ ሼር ክትገብርዋ ኮፕሊንክ ክትገብርዋ ሓደራ ይብለኩም ብትሕትና ዝሓተኩም ዘለኹ ንምንታይ ዕላማ ይኹም ዝብለኩም ዘለኹ ናብ ኩሉ ሰብ ክበፅሕ ስለ ዝደለኹ እየ እታ ትማሊ መሰባ ኸፊታ ዝአንገለትና እታ ትማሊ ንፅምእና ዘርወየትና እታ ትማሊ ሓቂፋ ዝተቀበለትና እታ ትማሊ ኸይንቆርር ኣብ ገዛ ዘማመቆትና እታ ለዋሃደ ትግራይ ሎሚ ብጥሜት ትሳቀላ ሎሚ ብጥሜት ትመውታላ ገዛ ሲኢና ኣብ በረኻ ተደርቢያላ ጥሜት ትመውታላ ተመልከቱ ወገናት ኣብ መዓልቲ ሰለስተ ጊዜ ኣብ ንበልዓሉ ጊዜ ተሪፍና እውን ኣብ ንጉሕፈሉ ጊዜ ኣደ ትግራይ ግን ብጥሜት ትመውታላ ኣደ ትግራይ ግን ብፅምእ ትመውታላ ሓቂፋ ዝተቀበለትኩም ካብ መሰባ ኸፊታ ዘአንገለትኩም ካብ ዕትራ ቀዲሓ ማይ ዘርወየትኩም ኣብ ገዛ ዘጽለለትኩም ሎሚ ኣብ አሜሪካ ይኹን ኢሮፓ ኣብ ዝተፋላለየ ዓለማት ዘለኹም ኩላትኩም ሎሚ ነደ ትግራይ ክትበጽሑላ ይግባእ ሎሚ ነደ ትግራይ ክንበጽሓ ይግባእ ሎሚ ንህፃናት ደቅና ክንበጽሖም ይግባእ ሎሚ ነቦ ትግራይ ክንበጽሖ ይግባእ ወገናተይ በዚ ሎሚ እዚ ሰብ ብጥሜት ይመውት ኣሎ ሓንቲ ናይ ቁርሲ مسداد أخلتي حانتنا يقرسي ندى تقراي كتفوسات خيليا ناتنا ناي حانت قرسي ندى تقراي كتفوسات خيليا نفسها تدعن تخيليا اسكي حانتنا يقرسي وين يمسح وين يدرار ندى تقراي نسداد الله ندى تقراي نردائيا اسكناي نفس السرح نسرح ناي برخت سرح نسرح حدرا نزام الاختزياء كلاتكم شير قوروا اتم كتحقزوا زي تخيلوا اتم عقم زي بالكون شير مقبار عبي حاجزي نافتم كحقزوا سلازبت صح بجاهم بتحتنا حتىكم اللغم 50 سنتيم تكون توهليلا نفسي اتدعن موني كلاتنا اتناي فتار قريبنا كلاتنا ندى تقراي ترباريبنا نمدعن كابزلات تطميت كابزلات قمت الندحنا قناتي طميت زخفأ نقري سبخينات انتمت بحانت قزي يزموت بطميت قن سقايو طميت هذه هوتكم ايه قانوكم طميت زخفأ نقري كريستيان سلازي عدى تقراي بطميت تساق اللامو كلاتنا نزملق تشير نقبرو እግዚአብሔር አምላኽና እውን ከምዚ ሊ ዝሓተና ጠሚ ብሊዕኹም ንዶ ጸሚ አሳስቲኹም ንዶ ኢሊ ዝሓተና ንሱ ጠሚ ንሱ ጸሚ ይኮነን ሎሚ ነቲ ጸመ ወገንና ክንረዶ እዩ እግዚአብሔር አምላኽ ዝደሊ እሞ ነደ ትግራይ ንብጽሐላ ንህፃናት ትግራይ ንብጽሐሎም ነቦ ትግራይ ንብጽሕ ኩላትና ንሓግዝ በብዓቕምና ኣብ መላእ ዓለም ዘለኹም ክርስቲያን ናይ ነፍሲ ስራሕ ንስራሕ ሎሚ ኩሉ ነገር ኮንቲዩ كل نجر حلافي اسكن نز نجر زين نسرح بجاو 50 سنتيم قرشي عقمنا كلاتنا ندى تقراي نحجزها حنت خيلة حجزنا انا عانى حدا معلتي درار التا ازي حبيب برختي نعنا سلازي نز برخت زي سلازي نز نجر زي كلاتنا خنساتفو ندى تقراي كلاتنا خنحجزها أبغنا خنكون أبغنا تتكون ولي جبانا نزخ نجبر እግዚአብሔር ይርዳና ደጊመ ዝብለኩም ነዚ መልእኽቲ ዝ ኩላትኩም ሸር ግበርዎ ክትሕግዙ ትደልዩ ኩላትኩም ብዙሓት ናይ መሐገዝ መንገድታት ኣለይ ንዑ ተጠቂኩም ክትሕግዙ ብትሕትና ይሓትት ስለትትገብርዎ ሰናይ ነገር ስለትትሕግዝዎ ኩሉ ስለትተውፅዎ ኩሉ እግዚአብሔር ብዕፅፍ ገይሩ ይምለሰልኩም ኣብ ስራሕኩም ዓወት ኣብ ህይወትኩም ጥዕና ኣብ መናባብራኩም ሰላም እግዚአብሔር አምላኽ ይሃብኩም ካብ ጥሜት ካብ ጽሚ ካብ ደርቂ እግዚአብሔር አምላኽ ይሰውርኩም ጥሜት ዝኸፈአ ነገር ይሞ እግዚአብሔር ኣብ ህይወትኩም ኣብ ዘመንኩም ጥሜት ኣይውርደልኩም ሓደራ እዛ መልእኽቲ ሰሚዕኩም ሸር ግበርዋ ይቀኒየለይ